དམུ་སྟག་དཀར་བོ་ལ་རྩེ་ལ་སྐོར་བ་བྱས་ཏེ་མཐོན་པོའི་སྒང་ལ་འཐེན། རླུང་རྟ་དགུང་ལ་སྤུར་ནས་རང་གི་ཁ་ལས་བསོད་ནམས་རྒྱས་པའི་སྨོན་ལམ་རྒྱག་རྒྱུའི་སྐྱབས་འཇུག་བྱས། མ་ཧྲི་རྣམས་ཀྱིས་ཐག་རིང་གི་གནས་ནས་ལྟ་བ་ལས་མདའ་གཏོད་སའི་མདའ་རེ་ཁུར་མི་ཡོང་ཞིང་། རང་རང་གི་འདོད་འདུན་འགྲུབ་པའི་སྐྱབས་འཇུག་སྙིང་ནས་སྐྱེས་ལྷར་ཞུ་བཞིན་ཡོད། དེ་ལྟར་སྡེ་བ་སོ་སོའི་སྤྱི་མདའ་དང་ཁྱིམ་ཚང་སོ་སོའི་མདའ་ཆུང་གཏད་དེ། གོང་གི་གོ་རིམ་རྣམས་མཇུག་བསྒྲིལ་རྗེས། མདའ་གཏོད་ཡོངས་སུ་མཇུག་རྫོགས་པ་དང་། དེ་ནས་མང་ཚོགས་རྣམས་ཞོལ་གྱི་གྲམ་ཆུ་ཁར་བབས་ཏེ་རྟ་རྒྱུག་དང་གླུ་ལེན་གར་རྩེད་བྱེད་ཅིང་། ཞིམ་མངར་གྱི་ཟས་མཆོག་17ལ་རོལ་ཏེ་དུས་སྟོན་ལ་རྒྱ་ཆེར་རོལ་བར་བྱེད། ད་ནི་དཀྱིལ་འཁོར་སྡེ་བདུན་གྱིས་གཏོད་བཞིན་པའི་ཨ་མྱེས་རློན་པའི་ལབ་ཙེ་ཡི་གནས་ཚུལ་རགས་ཙམ་བཤད་པར་བྱ་སྟེ། ལབ་ཙེ་འདིའི་ལོ་རྒྱུས་ཁུངས་ལྡན་ཞིག་ད་ལྟ་ལག་སོན་མ་བྱུང་ཡང་། འདིའི་གནས་ཚུལ་སྐོར་རྒྱུས་ལོན་བྱུང་བ་ལྟར་ན། སྔོན་ཆད་ཞིག་ནས་ལབ་ཙེ་འདི་གཏོད་སྲོལ་ཡོད་མོད། འོན་ཀྱང་རིག་གསར་གྱི་སྐབས་ཀྱི་ལོ་རྒྱུས་རྒྱུ་རྐྱེན་སོགས་ཀྱི་དབང་གིས་གཏོད་རྒྱུན་ཆད་པ་དང་། སྤྱི་ལོ་2009ལོར་ཕྱིར་གཏོད་འགོ་ཚུགས་ཤིང་། འདིའི་དགོས་པ་ནི་དཀྱིལ་འཁོར་སྡེ་བདུན་པོ་སྡེ་བ་ཕྱི་ནང་ཕན་ཚུན་འགྲིག་ཅིང་མཐུན་ཞིང་ཁ་ལས་དགེ་བ། རླུང་རྟ་དར་བ། རྒྱུ་ནོར་ལོངས་སྤྱོད་ཀྱི་དཔལ་རྒྱས་ཕྱིར་བཏབ་པ་ཡིན་པ་དང་། དེ་ཡང་ད་ལྟའི་ལབ་ཙེ་འདི་ནི་བླ་བྲང་གི་མཁན་པོ་རྣམ་པ་བཞིའི་ཡ་གྱལ་རྒྱུད་མཁན་པོ་ཁོང་སྐུ་དངོས་སུ་ས་སྟེང་དུ་ཕེབས་ཤིང་ས་བཅགས་ཏེ། ལུགས་རྙིང་གི་2009ལོའི་ཟླ་8 པའི་ཚེས་4ཉིན་བཏབ་པ་ཞིག་ཡིན་ལ། ཕྱི་ལོ་ནས་ཟླ་ 6 པའི་ཚེས་4ཉིན་གཏད་རྒྱུར་གཏན་འཁེལ་བྱས། གཏོད་ཚུལ་གྱི་གོ་རིམ་དང་ལབ་ཙེ་སྒྲུབ་པའི་ཆོ་གའི་སྔ་ཕྱིའི་གོ་རིམ་ནི། ཐོག་མར་ལབ་ཙེའི་གཏེར་བུམ་སྒྲུབ་པ་ཡིན་ལ། གཏེར་ཁུལ་དུ་མར་འབྲི་སོགས་དང་། གསེར་དངུལ་སོགས་རིན་པོ་ཆེའི་རིགས་དང་། དཀར་གསུམ་དམར་གསུམ། སྨན་བཟང་དྲུག་སོགས་བཅུག་ཅིང་། གཏེར་སྒྲུབ་ཀྱི་ཆོ་གའི་འདོན་ཆོག་ས་དག་སྙིང་གཏེར་གཙོར་བྱས། དཀྱིལ་འཁོར་སྒར་དང་ཁང་མོན་སྒར་གྱི་གྲྭ་བ་བཞིས་ཉིན་གཅིག་ལ་ཚར་བཞི་རེ་བྱས་ཏེ། ཉིན་བདུན་ལ་སོང་བ་དང་། དེ་ནས་བླ་མ་ཕེབས་ཏེ་ས་ལ་རབ་གནས་བྱས་ཤིང་ས་བཅག་པ་ཡིན། ས་གཅོག་སྐབས་དཀར་གཏོར་དངོས་ནས་བསང་འདོན་ཞིང་གང་སར་མ་འདོན་པ་དང་། བླ་མས་བསང་གི་རས་བལ་ཞིག་ས་དེར་བཞག་ཅིང་། རི་དྭགས་དགོ་བའི་རྭ་ཞིག་སེར་བཙུགས་ཏེ་གཅོག་ལ། དེ་ཡང་རས་བལ་འཇོག་དོན་ནི། རས་བལ་ནི་ས་ཡི་བདག་པོ་ཡིན་པས་ས་བསླང་བར་བྱེད། འདིའི་སྐབས་ཀྱི་འདོན་པ་བླ་མ་ཁོང་གིས་གསུང་བ་ལས་གྲྭ་བ་ཚོས་འདོན་དགོས་པ་ཞིག་མ་རེད། དེ་ནས་མང་ཚོགས་རྣམས་ཀྱིས་ས་བརྐོས་ཤིང་ལབ་ཙེ་གསར་མཁར་ལས་པ་དང་། གཏེར་སྒམ་དུ་སྔོན་ནས་བསྒྲུབས་ཟིན་པའི་གཏེར་ཁ་རྣམས་བཅུག་ཅིང་གཏེར་སྦས་པ་ཡིན། སྤྱིར་བཏང་དུ་ལབ་ཙེའི་གཏེར་ལ་མདའ་གྲི་མདུང་སོགས་མཚོན་ཆའི་རིགས་སྦས་སྲོལ་ཡང་ཡོད་མོད། དཀྱིལ་འཁོར་ཨ་མྱེས་རློན་པའི་ལབ་ཙེ་འདིའི་གཏེར་སྦས་སྐབས། བླ་མ་བརྒྱུད་མཁན་པོ་ཚང་གིས་གཞི་བདག་ཐམས་ཅད་ཞི་བར་གནས་ན། སྡེ་བ་ཚོ་བའི་འགྲིག་མཐུན་སོགས་ཞི་བའི་ལས་ལ་ཕན་པར་དགོངས་ནས་སྦས་སུ་བཅུག་མེད། དེ་གྲུབ་རྗེས་སྲོག་ཤིང་གི་ཐོག་ཏུ་ཕྱོགས་བཞིར་སྟག་སེང་ཁྱུང་འབྲུག་སོ་སོ་དང་། དེའི་སྣེ་མོར་ས་བདག་གི་མཚོན་བྱེད་རུས་སྦལ། ཀླུ་ཡི་ཁ་གནོན་གྱི་མཚོན་བྱེད་དུ་བྱ་རྒྱ་ཁྱུང་གི་རི་མོ་འབྲི་བ་ཡིན། དེ་ཡང་ཉིན་བདུན་གྱི་རིང་ལ་སྒྲུབ་དགོས། དེ་དག་གྲུབ་རྗེས་ལབ་ཙེའི་རིགས་ལ་རབ་གནས་བྱེད་ཅིང་། དེ་ནས་ལབ་ཙེ་དངོས་སུ་བསྟོད་འགོ་ཚུགས་པ་ཡིན། ཞུན་ཧྭ་བོད་ཁུལ་གྱི་ལབ་ཙེ་ཆེ་ཆུང་ཅི་རིགས་སྣང་བ་འདི་དག་གི་མིང་གི་ཐོགས་ལུགས་དེ་ཡང་འདྲ་མིན་དུ་སྣང་སྟེ། ས་མིང་ལབ་ཙེ་ལ་ཐོགས་པ། དཔེར་ན་གདོལ་བའི་བསྟོད་པ་ཁག་གསུམ་གྱི་དར་རྒྱས་ལབ་ཙེ་དང་། གདོལ་བའི་རྒྱལ་ཚང་སྡེ་བའི་དཀར་བརྩིགས་ཁ་ཞེས་པའི་ས་དེ་རུ་བསྟད་ཡོད་པའི་དཀར་བརྩིགས་ལབ་ཙེ་ལྟ་བུ་དང་། ཡང་བསྟོད་པའི་དགོས་དབང་གི་ལབ་ཙེ་ལ་མིང་ཐོགས་པ། ཀ་རིང་མར་ཁ་སྡེ་བའི་བྱིས་པའི་ལབ་ཙེ་ལྟ་བུ་དང་། ཀ་རིང་མར་ཁ་སྡེ་བའི་བྱིས་པའི་ལབ་ཙེ་ནི། བཤད་རྒྱུན་དུ། སྔོན་ཆད་མར་ཁ་སྡེ་བར་བྱིས་པ་བུ་མ་སྐྱེས་པས། དེ་ཚུལ་བླ་མར་ཞུས་པ། བླ་མས་བྱིས་པ་སྐྱེ་བར་གཞི་བདག་མཐུ་བོ་ཆེ་ཁག་ཅིག་ལ་ལབ་ཙེ་ཞིག་བསྟད་དེ། རྒྱ་ཆེར་མཆོད་ཅིང་བུ་བསླངས་ན་སྐྱེས་ཚུལ་གྱི་ལུང་བསྟན་པ་བཞིན་བསྟད་པས་བྱིས་པའི་ལབ་ཙེ་ཟེར་ལ། སྲོལ་དེ་ད་ལྟའི་བར་དུ་མ་ཉམས་པར་རྒྱུན་འཛིན་བྱས་ཡོད་པས། ད་ལྟ་ང་ཚོས་མཐོང་ཆོས་སུ་ཡོད་པའི་ཀ་རིང་མར་ཁ་སྡེ་བའི་ལབ་ཙེ་འདི་ཡིན། ཡང་བསྟོད་མཁན་གྱི་ཚོ་བའམ་སྡེ་བའི་མིང་ལབ་ཙེ་ལ་ཐོགས་པ། གདོལ་བའི་དམག་དཔོན་སྡེ་བའི་རྒྱ་ཕྱིར་ཚོ་བའི་རྒྱ་ཕྱིར་ལབ་ཙེ་དང་། ཉིན་པ་སྡེ་བའི་ཀ་མ་ཚོ་བའི་ཀ་མའི་དཔའ་མཁར། བདེ་སྨོན་སྡེ་བའི་ཁ་རིང་ནང་གི་ཉིན་ཕྱོགས་ན་བསྟད་ཡོད་པའི་བདེ་སྨོན་ལབ་ཙེ་ལྟ་བུ། ཡང་བསྟོད་པའི་དུས་ཚོད་ཀྱི་ཆ་ནས་ལབ་ཙེ་ལ་མིང་འབྱོར་ཡོད་པ། གདོལ་བའི་སྒར་གྲོང་ཡོངས་ཀྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་15ཉིན་བསྟོད་བཞིན་པའི་གདོལ་བའི་ལབ་ཙེ་ལ། དྲུག་པའི་ལབ་ཙེ་ཟེར་བ་ལྟ་བུ་སོགས་ཀྱིས་མཚོན། སྤྱིར་བཏང་དུ་ལབ་ཙེ་བསྟོད་པ་ནི་བོད་ཀྱི་གདོད་མའི་ཆོས་ལུགས་དང་འབྲེལ་བ་དམ་པོ་ཆེ་ཞིང་། དེ་ཡང་དགྲ་ལྷ་འཁོར་བ་དང་རླུང་རྟ་དར་བ། བསམ་དོན་འགྲུབ་པ་སོགས་ཀྱི་སླད་དུ། ཡུལ་ལྷ་གཞི་བདག་མཐུ་བོ་ཆེ་རྣམས་ལ་མཆོད་པའི་ཆོས་ལུགས་ཀྱི་བྱ་འགུལ་ཞིག་ཡིན་པ་རེད། དེ་ནི་ལོ་རྒྱུས་ཀྱི་རྒྱུན་དང་འགྲོགས་ཏེ་ད་ལྟའི་བར་མ་ཉམས་པར་རྒྱུན་འཛིན་བྱས་ཡོད་པའི་རྣམ་པ་ཞིག་ཡིན། ལབ་ཙེ་ནི་སྤྱིར་བཏང་དུ་མདའ་བསྟོད་ཅིང་། ཁ་ཤས་ཀྱིས་ལབ་ཙེ་མ་བུ་13ཞེས་ཤིང་བཏགས་པའི་ཡལ་ག་13ལ་བ་ཆེན་བཏགས་ཏེ་བསྟོད་པ་ཡང་ཡོད། མདའ་གཏོང་མཁན་གྱི་སེམས་འདུན་མི་འདྲ་བའི་དབང་གིས། དཔའ་མདའ་དང་། རྒྱུ་མདའ། བུ་མདའ། གཡང་མདའ་སོགས་ཀྱི་ཁྱད་པར་ཡོད་པ་ཡིན། དེ་དག་གི་མདའ་ཤིང་ལ་ཁྱད་པར་ཆེན་པོ་མེད་ཀྱང་། མདའ་སྒྲོའི་དབྱིབས་དང་ཚོན་ལས་བྱེད་ཚུལ་ལ་ཁྱད་པར་ཡོད་པ་ཡིན། ལབ་ཙེ་ལ་སྟེལ་བྱའི་མདའ་དང་རྨུ་ཐག་ཡོད་པ་དང་། རྨུ་ཐག་ནི་བ་དཀར་བོས་འཁེལ་བའི་སྐུད་པ་ཡིན། དེ་ནི་ལབ་ཙེ་ལ་སྐོར་བ་བརྒྱབ་ནས་སྒང་མཐོ་སར་འཐེན་ཡོད་པ་དང་། དེ་ནི་རང་ཉིད་དགྲ་ལྷའི་མགོན་སྐྱོབ་མཛད་དེ་ཁ་ལས་བགོས་ཤིང་རླུང་རྟ་དར་ནས་ལྷ་ཡུལ་ལ་བགྲོད་བྱེད་ཀྱི་འཕྲང་ལམ་ལྟ་བུ་ཡིན་པར་བཤད། དེ་བས་ལབ་ཙེ་བསྟོད་སྲོལ་འདི་བོད་ཁུལ་གྱི་གནས་གང་དུ་ཡང་མཐོང་ཐུབ་པ་ཞིག་དང་། ལབ་ཙེ་བསྟོད་སྲོལ་འདི་ཞུན་ཧྭ་བོད་ཁུལ་ལ་ཡང་ཧ་ཅང་དར་ཁྱབ་ཆེ་ལ། ཕལ་ཆེར་སྡེ་བ་རེ་རེར་ལབ་ཙེ་བསྟོད་རྒྱུ་མེད་པ་གཅིག་ཀྱང་མེད། ལབ་ཙེ་ནི་མང་ཆེ་བ་ཁིས་ཁ་ཉག་གར་བསྟད་ཡོད་ཅིང་། ཞུན་ཧྭ་བོད་ཁུལ་གྱི་ལབ་ཙེ་བསྟོད་སྲོལ་དང་མིང་གི་འདོགས་ལུགས་སོགས་ལ་ཁྱད་པར་ཅུང་ཡོད་པས། འདི་ནས་རེ་རེ་བཞིན་བྱེ་བྲག་གི་ཅུང་སྤྲོས་ན། བསྟོད་སྲོལ་གྱི་ཆ་ནས། སྡེ་བ་གཅིག་གི་བསྟོད་པ་ནི། སྡེ་བ་དེར་མི་ཁྱིམ་དུ་ཁ་དུ་ཡོད་པ་ཚང་མས་རང་རང་གི་ཁྱིམ་ནས་མདའ་དང་ལབ་ཙེ་མ་བུ་13སོགས་གྲ་སྒྲིག་བྱས་ཏེ་མཉམ་གཅིག་ཏུ་བསྟོད་པ་ཡིན་པ་དང་། ཡང་གདོལ་བའི་དམག་དཔོན་སྡེ་བའི་རྒྱབ་ཕྱིར་ཚོ་བས། དམག་དཔོན་སྡེ་བའི་སྟོད་ཀྱི་ལུང་ཕུག་གི་རྒྱབ་ཕྱིར་ལབ་ཙེ་སྒང་ཞེས་པའི་སྒང་དེར་བསྟད་ཡོད་པ་ལ། རྒྱབ་ཕྱིར་ལབ་ཙེ་ཟེར་བས། འདི་ལྟ་བུ་ནི་ཚོ་བ་གཅིག་ཁོ་ནས་བསྟོད་པའི་ལབ་ཙེ་ཡིན། ཁྱིམ་ཚང་གཅིག་གི་བསྟོད་པ་ནི། དཔེར་ན་གདོལ་བའི་མདོ་རྩེའི་མ་རྒྱ་སྡེ་བའི་གོང་ཡུ་སྐྱིལ་སྡོང་ཞེས་པའི་ས་དེ་ན་བསྟད་ཡོད་པའི་གོང་ཡུ་སྐྱིལ་སྡོང་ལབ་ཙེ་ཞེས་པ་ལྟ་བུ་ཡིན། ས་ཆ་ལ་ལར་སྡེ་བ་ཁ་ཤས་ཀྱིས་མཉམ་གཅིག་ཏུ་ལབ་ཙེ་གཅིག་བསྟོད་པ་ཡང་ཡོད་དེ། དཔེར་ན། གདོལ་བའི་སྟོད་པ་ཁག་གསུམ་གྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་10ཉིན། དར་རྒྱལ་རི་བོར་བསྟོད་པའི་དར་རྒྱལ་ལབ་ཙེ་ནི་ ཧོར་རོན་པོ་དང་ཧོར་བྲོ་བ། སྤྲེལ་ལུང་བཅས་སྡེ་བ་གསུམ་པོས་བསྟོད་པ་དང་། ལབ་ཙེ་འདི་ནི་གདོལ་བའི་སྟོད་པ་ས་ཁུལ་ལ་མཚོན་ན་ཅུང་ཞིབ་ཆ་ཆེ་བའི་ལབ་ཙེ་ཞིག་ཡིན། ཞུན་ཧྭ་བོད་ཁུལ་གྱི་ལབ་ཙེ་བསྟོད་པ་དེར། བསྟོད་མཁན་གྱི་ཁྱིམ་ཚང་མང་ཉུང་གི་དབང་གིས་རྒྱ་ཆེ་ཆུང་འདྲ་མིན་སྣང་ཡང་། ས་ཁུལ་འདི་ལ་མཚོན་ན་གཞི་རྒྱ་ཅུང་ཆེ་ཞིང་ཚབ་མཚོན་བྱེད་ཐུབ་པའི་ལབ་ཙེ་ནི། ལོ་རེའི་ལུགས་རྙིང་གི་ཟླ་6པའི་ཚེས་15ཉིན་གདོལ་བའི་ས་ཁུལ་ན་བསྟོད་བཞིན་པའི་གདོལ་བའི་ལབ་ཙེ་ཡིན། ལབ་ཙེ་བསྟོད་སྐབས་སྡེ་བ་རེ་རེས་སྤྱི་མདའ་རེ་བསྟོད་ལ། ཁྱིམ་ཚང་སོ་སོས་རང་རང་གི་མདའ་ཆུང་རེ་བསྟོད་པ་ཡིན། དེ་ཡང་ཐོག་མར་མདའ་ནི་མདའ་ཤིང་དང་མདའ་སྒྲོ་གཉིས་ཀྱིས་གྲུབ་ལ། མདའ་ཤིང་ནི་ལྗོན་ཤིང་དྲང་མོ་ཅུང་རིང་བོ་ཞིག་ཡིན་དགོས་ལ། ཆེས་རིང་བ་ལ་སྨི་40ཡས་མས་ཡོད། དེ་ནི་མ་གཏད་པའི་ཟླ་གཉིས་ཀྱི་ཡར་སྔོན་ནས་ལེགས་པར་བཅད་དེ། ཤུན་པགས་བྱས་ཤིང་ཉི་མར་སྐེམ་ནས་གྲ་སྒྲིག་གང་ལེགས་བྱེད་དགོས་པ་དང་། དེ་བཞིན་མདའ་སྒྲོ་ཡང་སྔ་མོ་ནས་གྲ་སྒྲིག་བྱེད་པ་ཡིན། དེ་ནི་མདའ་ཤིང་གི་ཐོག་ལ་གཏོད་པ་དང་། མདའ་སྒྲོ་གཅིག་དེ་ཤིང་ལེབ་གསུམ་གྱིས་གྲུབ་པ་དང་། དེའི་མ་གཞུང་ནི་རྩེ་སྦོམ་ཞིང་གཏིང་ཕྲ་ལ། གསུམ་པོ་ཆབས་ཅིག་ཏུ་ཁ་སྤྲད་ཚེ། ནོར་བུ་མེ་འབར་གྱི་དབྱིབས་དང་མཚུངས། ཐོག་ཏུ་ཚོན་མདོག་མི་འདྲ་བ་དམར་སེར་སྔོ་ལྗང་སོགས་ཀྱིས་བརྒྱན་ཞིང་། རིང་ཐུང་ལ་ཆེས་རིང་བར་སྨི་2ཡས་མས་ནས་ཐུང་བར་མཐོ་གང་སོགས་རང་རང་གི་མདའ་ཤིང་གི་དགོས་མཁོ་ལྟར་ཅི་རིགས་ཡོད། མདའ་སྒྲོའི་རི་མོ་ལ་སོ་སོའི་བསམ་འདུན་མི་གཅིག་པའི་དབང་གིས་མི་འདྲ། གོང་ནས་བཤད་པའི་སྒྱུ་མདའ་དང་། དཔའ་མདའ། གཡང་མདའ། བུ་མདའ་ལ་སོགས་པའི་ཁྱད་པར་གཙོ་བོ་མདའ་སྒྲོའི་ཐོག་ན་ཡོད་པ་དང་། དེའི་སྟེང་དུ་བྲི་བྱའི་རི་མོ་མི་འདྲ་བ་དང་། མདའ་སྒྲོའི་བཟོ་བཀོད་མི་འདྲ་བ་ལས་མདའ་ཤིང་ལ་ཁྱད་པར་མེད་པར་མངོན། མདའ་གཏོད་རག་ལ་ཉི་མ་གཅིག་ཙམ་མ་གཏོགས་མེད་དེ། མདའ་ལས་བྱེད་པ་སྟེ། ཐོག་མར་སྐམ་པོར་གྱུར་ཡོད་པའི་མདའ་ཤིང་གི་རྟིང་གི་རྩེ་མོ་དེ་མདའི་ཚུལ་དུ་གཞོག་པར་བྱེད་ལ། དེ་ནས་རྟིང་དུ་ཚོན་ལས་བྱེད་པ་སྟེ། ཨ་ལོང་འཁྱིལ་བའི་ཚོན་གྱི་ཐིག་འཐེན་ནས་མཛེས་པར་བརྒྱན་རྗེས། སྔ་མོ་ནས་གྲ་སྒྲིག་བྱས་ཡོད་པའི་མདའ་སྒྲོ་གཏོད་ཅིང་། དེ་ཡང་ཁེར་གཏོད་དང་གཉིས་གཏོད། སུམ་གཏོད་ཡོད་པ་དང་། ཁེར་གཏོད་དང་གཉིས་གཏོད། སུམ་གཏོད་ཅེས་པ་ནི་མདའ་སྒྲོའི་མང་ཉུང་གི་བྱེད་པ་ཡིན་ལ། མདའ་ཤིང་ལ་མདའ་སྒྲོ་གཅིག་མ་གཏོགས་གཏད་མེད་ན་ཁེར་གཏོད་དང་། གཉིས་གཏད་ཡོད་ན་གཉིས་གཏོད། གསུམ་གཏད་ཡོད་ན་སུམ་གཏོད་ཅེས་ཟེར་བ་རེད། གལ་ཏེ་ཁྱིམ་ཚང་གི་མདའ་ཡིན་ན་ཁེར་གཏོད་བྱས་ན་ཆོག་མོད། སྤྱི་མདའ་དང་མདའ་གལ་ཆེན་ཡིན་ན་གཉིས་གཏོད་དང་སུམ་གཏོད་སོགས་བྱས་ཡོད། མདའ་སྒྲོ་དྲིལ་ཚར་རྗེས། ཐོག་ཏུ་གོས་ལང་དང་ཁ་བཏགས་མང་དུ་བཏགས་ནས་ལེགས་པར་བརྒྱན་པ་དང་། རྒྱལ་མཚན་རྩེ་མོའི་དཔུང་རྒྱན་གྱི་དར་ལྕོག། ཁ་དོག་མི་འདྲ་བའི་བ་ཆེན་སོགས་འདོགས་པར་བྱེད། དེ་ལྟར་ལས་དེ་དག་ཡོངས་སུ་གྲུབ་རྗེས། མདའ་ལ་ཤུབས་གདུག་གང་ལེགས་བྱེད་ཅིང་། ཕྱི་ཉིན་གཏད་རྒྱུར་ཚགས་སུ་ཆུད་པ་བྱས། དེ་ནས་བསང་ཤིང་དང་བསང་རྫས། བསང་རྩི་ལ་སོགས་དང་། མདའ་གཏོད་སྐབས་སྒང་ལ་འཐེན་རྒྱུའི་རྨུ་ཐག། རླུང་རྟ་སོགས་གྲ་སྒྲིག་ལེགས་པར་བྱེད་དོ། གོང་གི་དེ་དག་ནི་གྲོང་པ་ཚོའི་སྐོར་གྱི་གྲ་སྒྲིག་ཡིན་པ་དང་། དེ་ལས་ཀྱང་གཙོ་ཤོས་སུ་གྱུར་པ་ཞིག་ནི། གདོལ་པའི་གྲྭ་ཚང་གི་དགེ་འདུན་པའི་གྲ་སྒྲིག་སྟེ། དེ་ཡང་ལབ་ཙེ་མ་བསྟད་པའི་ཡར་སྔོན་གྱི་ཚེས་13ནས་བཟུང་། དགེ་འདུན་པ་བདུན་སྡེ་ཡིས་བསང་མཆོད་དང་བསྐང་བཤགས་གསུངས་ཤིང་། ལབ་ཙེ་སྒྲུབ་དགོས་ལ། ཚེས་15ཉིན་དངོས་སུ་བསྟོད་པ་ཡིན། ཉི་རྩེ་ས་ལ་མ་ཤར་གོང་ནས་སྡེ་བ་སོ་སོ་ནས་ལམ་ལ་ཆས་པ་སྟེ། མྱི་རྣམས་ཀྱིས་ལས་ལ་ཤོམ་ལ་བཅོམ་ཞིང་། སྡེ་བའི་སྤྱི་མདའ་དང་རང་རང་གི་མདའ་ཆུང་ཁུར་ནས་ལབ་ཙེ་བསྟོད་སའི་ཕྱོགས་སུ་འགྲོ་བ་དང་། དུས་ཚོད་10པའི་ཡས་མས་སུ་གདོལ་པའི་ཁུལ་གྱི་སྐྱེས་ཕོ་མོ་རྒན་གཞོན་ཡོད་ཚད་གནས་འདིར་འཛོམས་ཤིང་། མྱི་ཚོགས་ཀྱི་འདུ་འཛིའི་ཡོ་ལང་རྣམ་པར་རྒྱས། མདའ་མ་གཏད་གོང་། དགེ་འདུན་པས་བསང་མཆོད་གསུང་བ་དང་། གྲོང་པ་རྣམས་ཀྱིས་བསང་ཤིང་སྤུངས་ཤིང་བསང་རྩི་དང་བསང་རྫས་བླུགས་ནས། སྤྱི་བསང་རྒྱ་ཆེན་པོ་ཕུལ་ཅིང་། ཀུ་ཀུ་སོ་སོ་ལྷ་རྒྱལ་ལོ་དང་བཅས་རང་གི་གཅེས་ལྷ་མཆོད་པར་བྱེད། དེ་ནས་གདོལ་པའི་ས་ཁུལ་ཡོངས་ཀྱི་སྡེ་བ་སོ་སོའི་མདའ་བཤིབས་ཏེ། རིང་ཐུང་དང་མཛེས་ཆ། བཟོ་བཀོད་སོགས་ལས་ཆེས་ལེགས་པ་བསལ་ནས་གཟེངས་སུ་བསྟོད་ཅིང་བྱ་དགའ་སྟེར་བ་དང་། དེ་ནས་བང་རིམ་ལྟར་ཐོག་མར་སྤྱི་མདའ་གཏོད་ཅིང་། དེའི་གཞུག་ནས་རང་རང་གི་ཁྱིམ་གྱི་མདའ་ཆུང་གཏོད་པར་བྱེད། རྨུ་ཐག་དཀར་བོ་ལབ་ཙེ་ལ་བསྐོར་བ་བྱས་ཏེ་མཐོན་པོའི་སྒང་ལ་འཐེན། རླུང་རྟ་དགུང་ལ་སྤུར་ནས་རང་གི་ཁ་ལས་བསོད་ནམས་རྒྱས་པའི་སྨོན་ལམ་རྒྱག་ཅིང་སྐྱབས་འཇུག་བྱས། མ་ཧྲི་རྣམས་ཀྱིས་ཐག་རིང་གི་གནས་ནས་ལྟ་བ་ལས་མདའ་གཏོད་སའི་མདའ་རའི་ཁར་མི་ཡོང་ཞིང་། རང་རང་གི་འདོད་འདུན་འགྲུབ་པའི་སྐྱབས་འཇུག་སྙིང་ནས་སྐྱེས་ལྷར་ཞུ་བཞིན་ཡོད། དེ་ལྟར་སྡེ་བ་སོ་སོའི་སྤྱི་མདའ་དང་ཁྱིམ་ཚང་སོ་སོའི་མདའ་ཆུང་བལྟས་ཏེ། གོང་གི་གོ་རིམ་རྣམས་མཇུག་དྲིལ་རྗེས། མདའ་སྟོད་ཡོངས་སུ་མཇུག་རྫོགས་པ་དང་། དེ་ནས་མང་ཚོགས་རྣམས་ཞོལ་གྱི་གྲམ་ཆུ་ཁར་བབས་ཏེ། རྟ་རྒྱུག་དང་གླུ་ལེན་གར་རྩེད་བྱེད་ཅིང་། ཞིམ་མངར་གྱི་ཟས་མཆོག་17ལ་རོལ་ཏེ། དུས་སྟོན་ལ་རྒྱ་ཆེར་རོལ་བར་བྱེད། ད་ནི་དཀྱིལ་འཁོར་སྡེ་བདུན་གྱི་སྟོབས་ཞན་པའི་ཨ་མྱེས་རློན་པའི་ལབ་ཙེ་ཡི་གནས་ཚུལ་རགས་ཙམ་བཤད་པར་བྱ་སྟེ། ལབ་ཙེ་འདིའི་ལོ་རྒྱུས་ཁུངས་ལྡན་ཞིག་ད་ལྟ་ལག་སོན་མ་བྱུང་ཡང་། འདིའི་གནས་ཚུལ་སྐོར་རྒྱུས་ལོན་བྱུང་བ་ལྟར་ན། སྔོན་ཆད་ཞིག་ནས་ལབ་ཙེ་འདི་བསྟོད་སྲོལ་ཡོད་མོད། འོན་ཀྱང་རིག་གསར་གྱི་སྐབས་ཀྱི་ལོ་རྒྱུས་རྒྱུ་རྐྱེན་སོགས་ཀྱི་དབང་གིས་གཏོར་སྐྱོན་ཆད་པ་དང་། སྤྱི་ལོ་2009ལོར་ཕྱིར་བསྟོད་འགོ་ཚུགས་ཤིང་། འདིའི་དགོས་པ་ནི་དཀྱིལ་འཁོར་སྡེ་བདུན་པོ་སྡེ་བ་ཕྱི་ནང་ཕན་ཚུན་འགྲིག་ཅིང་མཐུན་ཞིང་ཁ་ལས་དགེ་བ། རླུང་རྟ་དར་བ། རྒྱུ་ནོར་ལོངས་སྤྱོད་ཀྱི་དཔལ་རྒྱས་ཕྱིར་བསྟད་པ་ཡིན་པ་དང་། དེ་ཡང་ད་ལྟའི་ལབ་ཙེ་འདི་ནི་བླ་བྲང་གི་མཁན་པོ་རྣམ་པ་བཞིའི་ཡ་གྱལ་རྒྱུད་མཁན་པོ་ཁོང་སྐུ་དངོས་སུ་ས་སྟེང་དུ་ཕེབས་ཤིང་ས་བཅགས་ཏེ། ལུགས་རྙིང་གི་2009ལོའི་ཟླ་8 པའི་ཚེས་4ཉིན་བསྟད་པ་ཞིག་ཡིན་ལ། ཕྱི་ལོ་ནས་ཟླ 6 པའི་ཚེས་4ཉིན་བསྟད་རྒྱུར་གཏན་འཁེལ་བྱས། བསྟོད་ཚུལ་གྱི་གོ་རིམ་དང་ལབ་ཙེ་སྒྲུབ་པའི་ཆོ་གའི་སྔ་ཕྱིའི་གོ་རིམ་ནི། ཐོག་མར་ལབ་ཙེའི་གཏེར་བུམ་སྒྲུབ་པ་ཡིན་ལ། གཏེར་ཁུལ་དུ་མར་འབྲི་སོགས་དང་། གསེར་དངུལ་སོགས་རིན་པོ་ཆེའི་རིགས་དང་། དཀར་གསུམ་དམར་གསུམ། སྨན་བཟང་དྲུག་སོགས་བཅུག་ཅིང་། གཏེར་སྒྲུབ་ཀྱི་ཆོ་གའི་འདོན་ཆོག་ས་དག་སྙིང་གཏེར་གཙོར་བྱས། དཀྱིལ་འཁོར་སྒར་དང་ཁང་མུན་སྒར་གྱི་གྲྭ་བ་བཞིས་ཉིན་གཅིག་ལ་ཚར་བཞི་རེ་བྱས་ཏེ། ཉིན་བདུན་ན་སོང་བ་དང་། དེ་ནས་བླ་མ་ཕེབས་ཏེ་ས་ལ་རབ་གནས་བྱས་ཤིང་ས་བཅག་པ་ཡིན། ས་གཅོག་སྐབས་དཀར་གཏོར་དངོས་ནས་བསང་འདོན་ཞིང་གང་སར་མ་འདོན་པ་དང་། བླ་མས་བསང་གི་རས་བལ་ཞིག་ས་དེར་བཞག་ཅིང་། རི་དྭགས་དགོ་བའི་རྭ་ཞིག་སེར་བཙུགས་ཏེ་གཅོག་ལ། དེ་ཡང་རས་བལ་འཇོག་དོན་ནི། རས་བལ་ནི་ས་ཡི་བདག་པོ་ཡིན་པས་ས་བསླང་བར་བྱེད། འདིའི་སྐབས་ཀྱི་འདོན་པ་བླ་མ་ཁོང་གིས་གསུངས་པ་ལས་གྲྭ་བ་ཚོས་འདོན་དགོས་པ་ཞིག་མ་རེད། དེ་ནས་མང་ཚོགས་རྣམས་ཀྱིས་ས་བརྐོས་ཤིང་ལབ་ཙེ་གསར་མཁར་ལས་པ་དང་། གཏེར་སྒམ་དུ་སྔོན་ནས་བསྒྲུབས་ཟིན་པའི་གཏེར་ཁ་རྣམས་བཅུག་ཅིང་གཏེར་སྦས་པ་ཡིན། སྤྱིར་བཏང་དུ་ལབ་ཙེའི་གཏེར་ལ་མདའ་གྲི་མདུང་སོགས་མཚོན་ཆའི་རིགས་སྦས་སྲོལ་ཡང་ཡོད་མོད། དཀྱིལ་འཁོར་ཨ་མྱེས་རློན་པའི་ལབ་ཙེ་འདིའི་གཏེར་སྦས་སྐབས། བླ་མ་རྒྱུད་མཁན་པོ་ཚང་གིས་གཞི་བདག་ཐམས་ཅད་ཞི་བར་གནས་ན། སྡེ་བ་ཚོ་བའི་འགྲིག་མཐུན་སོགས་ཞི་བའི་ལས་ལ་ཕན་པར་དགོངས་ནས་སྦས་སུ་བཅུག་མེད། དེ་གྲུབ་རྗེས་སྲོག་ཤིང་གི་ཐོག་ཏུ་ ཕྱོགས་བཞིར་སྟག་སེང་ཁྱུང་འབྲུག་སོ་སོ་དང་། དེའི་སྣེ་མོར་ས་བདག་གི་མཚོན་བྱེད་རུས་སྦལ། ཀླུ་ཡི་ཁ་གནོན་གྱི་མཚོན་བྱེད་དུ་བྱ་རྒྱ་ཁྱུང་གི་རི་མོ་འབྲི་བ་ཡིན། དེ་ཡང་ཉིན་བདུན་གྱི་རིང་ལ་སྒྲུབ་དགོས། དེ་དག་གྲུབ་རྗེས་ལབ་ཙེའི་རིགས་ལ་རབ་གནས་བྱེད་ཅིང་། དེ་ནས་ལབ་ཙེ་དངོས་སུ་བསྟོད་འགོ་ཚུགས་པ་ཡིན། ཞུན་ཧྭ་བོད་ཁུལ་གྱི་ལབ་ཙེ་ཆེ་ཆུང་ཅི་རིགས་སྣང་བ་འདི་དག་གི་མིང་གི་ཐོགས་ལུགས་དེ་ཡང་འདྲ་མིན་དུ་སྣང་སྟེ། ས་མིང་ལབ་ཙེ་ལ་ཐོགས་པ་ དཔེར་ན། གདོལ་པའི་སྟོད་པ་ཁག་གསུམ་གྱི་དར་རྒྱས་ལབ་རྩེ་དང་། གདོལ་པའི་རྒྱལ་ཚང་སྡེ་བའི་ཀ་རྩིག་ཁ་ཞེས་པའི་ས་དེ་རུ་གཏད་ཡོད་པའི་ཀ་རྩིག་ལབ་རྩེ་ལྟ་བུ་དང་། ཡང་སྟོད་པའི་དགོས་དབང་གི་ལབ་རྩེ་ལ་མིང་ཐོགས་པ། ཀ་རིང་མར་ཁ་སྡེ་བའི་བྱིས་པའི་ལབ་རྩེ་ལྟ་བུ་དང་། ཀ་རིང་མར་ཁ་སྡེ་བའི་བྱིས་པའི་ལབ་རྩེ་ནི། བཤད་རྒྱུན་དུ། སྔོན་ཆད་མར་ཁ་སྡེ་བར་བྱིས་པ་བུ་མ་སྐྱེས་པས། དེ་ཚུལ་བླ་མར་ཞུས་པ། བླ་མས་བྱིས་པ་སྐྱེ་བར་གཞི་བདག་མཐུ་བོ་ཆེ་ཁག་ཅིག་ལ་ལབ་རྩེ་ཞིག་གཏད་དེ། རྒྱ་ཆེར་མཆོད་ཅིང་བུ་བསླངས་ན་སྐྱེས་ཚུལ་གྱི་ལུང་བསྟན་པ་བཞིན་གཏད་པས་བྱིས་པའི་ལབ་རྩེ་ཟེར་ལ། སྲོལ་དེ་ད་ལྟའི་བར་དུ་མ་ཉམས་པར་རྒྱུན་འཛིན་བྱས་ཡོད་པས། ད་ལྟ་ང་ཚོས་མཐོང་ཆོས་སུ་ཡོད་པའི་ཀ་རིང་མར་ཁ་སྡེ་བའི་ལབ་རྩེ་འདི་ཡིན། ཡང་སྟོད་འཁོན་གྱི་ཚོ་བའམ་སྡེ་བའི་མིང་ལབ་རྩེ་ལ་ཐོགས་པ། གདོལ་པའི་དམག་དཔོན་སྡེ་བའི་རྒྱ་ཕྱིར་ཚོ་བའི་རྒྱ་ཕྱིར་ལབ་རྩེ་དང་། ཉིན་པ་སྡེ་བའི་ཀ་མ་ཚོ་བའི་ཀ་མའི་དཔའ་མཁར། བདེ་སྨོན་སྡེ་བའི་ཁ་རིང་ནང་གི་ཉིན་ཕྱོགས་ན་གཏད་ཡོད་པའི་བདེ་སྨོན་ལབ་རྩེ་ལྟ་བུ། ཡང་སྟོད་པའི་དུས་ཚོད་ཀྱི་ཆ་ནས་ལབ་རྩེ་ལ་མིང་འབྱོར་ཡོད་པ། གདོལ་པའི་སྒར་གྲོང་ཡོངས་ཀྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་15ཉིན་བསྟོད་བཞིན་པའི་གདོལ་པའི་ལབ་རྩེ་ལ། དྲག་པོའི་ལབ་རྩེ་ཟེར་བ་ལྟ་བུ་སོགས་ཀྱིས་མཚོན། སྤྱིར་བཏང་དུ་ལབ་རྩེ་བསྟོད་པ་ནི་བོད་ཀྱི་གདོད་མའི་ཆོས་ལུགས་དང་འབྲེལ་བ་དམ་པོ་ཆེ་ཞིང་། དེ་ཡང་དགྲ་ལྷ་འཁོར་བ་དང་རླུང་རྟ་དར་བ། བསམ་དོན་འགྲུབ་པ་སོགས་ཀྱི་སླད་དུ། ཡུལ་ལྷ་གཞི་བདག་མཐུ་བོ་ཆེ་རྣམས་ལ་མཆོད་པའི་ཆོས་ལུགས་ཀྱི་བྱ་འགུལ་ཞིག་ཡིན་པ་རེད། དེ་ནི་ལོ་རྒྱུས་ཀྱི་རྒྱུན་དང་འགྲོགས་ཏེ་ད་ལྟའི་བར་མ་ཉམས་པར་རྒྱུན་འཛིན་བྱས་ཡོད་པའི་རྣམ་པ་ཞིག་ཡིན། ལབ་རྩེ་ནི་སྤྱིར་བཏང་དུ་མདའ་བསྟོད་ཅིང་། ཁ་ཤས་ཀྱིས་ལབ་རྩེ་མ་བུ་13ཞེས་ཤིང་བཏགས་པའི་ཡལ་ག་13ལ་བ་ཆེན་བཏགས་ཏེ་བསྟོད་པ་ཡང་ཡོད། མདའ་བསྟོད་མཁན་གྱི་སེམས་འདུན་མི་འདྲ་བའི་དབང་གིས། དཔའ་མདའ་དང་། རྒྱུ་མདའ། བུ་མདའ། གཡང་མདའ་སོགས་ཀྱི་ཁྱད་པར་ཡོད་པ་ཡིན། དེ་དག་གི་མདའ་ཤིང་ལ་ཁྱད་པར་ཆེན་པོ་མེད་ཀྱང་། མདའ་སྒྲོའི་དབྱིབས་དང་ཚོན་ལས་བྱེད་ཚུལ་ལ་ཁྱད་པར་ཡོད་པ་ཡིན། ལབ་ཙེ་ལ་སྟེལ་བྱེད་མདའ་དང་རྨུ་ཐག་ཡོད་པ་དང་། རྨུ་ཐག་ནི་བ་དཀར་བོས་འཁེལ་བའི་སྐུད་པ་ཡིན། དེ་ནི་ལབ་ཙེ་ལ་སྐོར་བ་བརྒྱབ་ནས་སྒང་མཐོ་སར་འཐེན་ཡོད་པ་དང་། དེ་ནི་རང་ཉིད་དགྲ་ལྷའི་མགོན་སྐྱབས་མཛད་དེ་ཁ་ལས་བགོས་ཤིང་རླུང་རྟ་དར་ནས་ལྷ་ཡུལ་ལ་བགྲོད་བྱེད་ཀྱི་འཕྲང་ལམ་ལྟ་བུ་ཡིན་པར་བཤད། དེ་བས་ལབ་ཙེ་བསྟོད་སྲོལ་འདི་བོད་ཁུལ་གྱི་གནས་གང་དུ་ཡང་མཐོང་ཐུབ་པ་ཞིག་དང་། ལབ་ཙེ་བསྟོད་སྲོལ་འདི་ཞུན་ཧྭ་བོད་ཁུལ་ལ་ཡང་ཧ་ཅང་དར་ཁྱབ་ཆེ་ལ། ཕལ་ཆེར་སྡེ་བ་རེ་རེར་ལབ་ཙེ་བསྟོད་རྒྱུ་མེད་པ་གཅིག་ཀྱང་མེད། ལབ་ཙེ་ནི་མང་ཆེ་བ་ཁིས་ཁ་ཉག་གར་བསྟད་ཡོད་ཅིང་། ཞུན་ཧྭ་བོད་ཁུལ་གྱི་ལབ་ཙེ་བསྟོད་སྲོལ་དང་མིང་གི་འདོགས་ལུགས་སོགས་ལ་ཁྱད་པར་ཅུང་ཡོད་པས། འདི་ནས་རེ་རེ་བཞིན་བྱེ་བྲག་གི་ཅུང་སྤྲོས་ན། བསྟོད་སྲོལ་གྱི་ཆ་ནས། སྡེ་བ་གཅིག་གིས་བསྟོད་པ་ནི། སྡེ་བ་དེར་མི་ཁྱིམ་དུ་ཁ་དུ་ཡོད་པ་ཚང་མས་རང་རང་གི་ཁྱིམ་ནས་མདའ་དང་ལབ་ཙེ་མ་བུ་13སོགས་གྲ་སྒྲིག་བྱས་ཏེ་མཉམ་གཅིག་ཏུ་བསྟོད་པ་ཡིན་པ་དང་། ཡང་གདོལ་པའི་དམག་དཔོན་སྡེ་བའི་རྒྱབ་ཕྱིར་ཚོ་བས། དམག་དཔོན་སྡེ་བའི་སྟོད་ཀྱི་ལུང་ཕུག་གི་རྒྱབ་ཕྱིར་ལབ་ཙེ་སྒང་ཞེས་པའི་སྒང་དེར་བསྟད་ཡོད་པ་ལ། རྒྱབ་ཕྱིར་ལབ་ཙེ་ཟེར་བས། འདི་ལྟ་བུ་ནི་ཚོ་བ་གཅིག་ཁོ་ནས་བསྟོད་པའི་ལབ་ཙེ་ཡིན། ཁྱིམ་ཚང་གཅིག་གིས་བསྟོད་པ་ནི། དཔེར་ན་གདོལ་པའི་མདོ་རྩེའི་མ་རྒྱ་སྡེ་བས་ཀོང་ཡུལ་སྐྱིད་གདོང་ཞེས་པའི་ས་དེ་ན་བསྟད་ཡོད་པས་ཀོང་ཡུལ་སྐྱིད་གདོང་ལབ་ཙེ་ཞེས་པ་ལྟ་བུ་ཡིན། ས་ཆ་ལ་ལར་སྡེ་བ་ཁ་ཤས་ཀྱིས་མཉམ་གཅིག་ཏུ་ལབ་ཙེ་གཅིག་བསྟོད་པ་ཡང་ཡོད་དེ། དཔེར་ན། གདོལ་པའི་སྟོད་པ་ཁག་གསུམ་གྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་10ཉིན་དར་རྒྱལ་རི་བོར་བསྟོད་པའི་དར་རྒྱལ་ལབ་ཙེ་ནི། ཧོར་རོན་པོ་དང་ཧོར་གྲོ་བ། སྤྲེལ་ལུང་བཅས་སྡེ་བ་གསུམ་པོས་བསྟོད་པ་དང་། ལབ་ཙེ་འདི་ནི་ རྡོ་སྦིས་སྟོད་པ་ས་ཁུལ་ལ་མཚོན་ན་ཅུང་ཞིབ་ཆ་ཆེ་བའི་ལབ་ཙེ་ཞིག་ཡིན། ཞུན་ཧྭ་བོད་ཁུལ་གྱི་ལབ་ཙེ་བསྟོད་པ་དེར། བསྟོད་མཁན་གྱི་ཁྱིམ་ཚང་མང་ཉུང་གི་དབང་གིས་རྒྱ་ཆེ་ཆུང་འདྲ་མིན་སྣང་ཡང་། ས་ཁུལ་འདི་ལ་མཚོན་ན་གཞི་རྒྱ་ཅུང་ཆེ་ཞིང་ཚབ་མཚོན་བྱེད་ཐུབ་པའི་ལབ་ཙེ་ནི། ལོ་རེའི་ལུགས་རྙིང་གི་ཟླ་6པའི་ཚེས་15ཉིན་རྡོ་སྦིས་ས་ཁུལ་ན་བསྟོད་བཞིན་པའི་རྡོ་སྦིས་ལབ་ཙེ་ཡིན། ལབ་ཙེ་བསྟོད་སྐབས་སྡེ་བ་རེ་རེས་སྤྱི་མདའ་རེ་བསྟོད་ལ། ཁྱིམ་ཚང་སོ་སོས་རང་རང་གི་མདའ་ཆུང་རེ་བསྟོད་པ་ཡིན། དེ་ཡང་ཐོག་མར་མདའ་ནི་མདའ་ཤིང་དང་མདའ་སྒྲོ་གཉིས་ཀྱིས་གྲུབ་ལ། མདའ་ཤིང་ནི་ལྗོན་ཤིང་དྲང་མོ་ཅུང་རིང་བོ་ཞིག་ཡིན་དགོས་ལ། ཆེས་རིང་བ་ལ་སྨི་40ཡས་མས་ཡོད། དེ་ནི་མ་གཏད་པའི་ཟླ་གཉིས་ཀྱི་ཡར་སྔོན་ནས་ལེགས་པར་བཅད་དེ། ཤུན་པགས་བཤུས་ཤིང་ཉི་མར་སྐེམ་ནས་གྲ་སྒྲིག་གང་ལེགས་བྱེད་དགོས་པ་དང་། དེ་བཞིན་མདའ་སྒྲོ་ཡང་སྔ་མོ་ནས་གྲ་སྒྲིག་བྱེད་པ་ཡིན། དེ་ནི་མདའ་ཤིང་གི་ཐོག་ལ་གཏོད་པ་དང་། མདའ་སྒྲོ་གཅིག་དེ་ཤིང་ལེབ་གསུམ་གྱིས་གྲུབ་པ་དང་། དེའི་མ་གཞུང་ནི་རྩིས་སྦོམ་ཞིང་གཏིང་ཕྲ་ལ། གསུམ་པོ་ཆབས་ཅིག་ཏུ་ཁ་ཕྲལ་ཚེ། ནོར་བུ་མེ་འབར་གྱི་དབྱིབས་དང་མཚུངས། ཐོག་ཏུ་ཚོན་མདོག་མི་འདྲ་བ་དམར་སེར་སྔོ་ལྗང་སོགས་ཀྱིས་བརྒྱན་ཞིང་། རིང་ཐུང་ལ་ཆེས་རིང་བར་སྨི་2ཡས་མས་ནས་ཐུང་བར་མཐོ་གང་སོགས་རང་རང་གི་མདའ་ཤིང་གི་དགོས་མཁོ་ལྟར་ཅི་རིགས་ཡོད། མདའ་སྒྲོའི་རི་མོ་ལ་སོ་སོའི་བསམ་འདུན་མི་གཅིག་པའི་དབང་གིས་མི་འདྲ། གོང་ནས་བཤད་པའི་སྦྱིན་མདའ་དང་། དཔའ་མདའ། གཡང་མདའ། བུ་མདའ་ལ་སོགས་པའི་ཁྱད་པར་གཙོ་བོ་མདའ་སྒྲོའི་ཐོག་ན་ཡོད་པ་དང་། དེའི་སྟེང་དུ་བྲི་བྱའི་རི་མོ་མི་འདྲ་བ་དང་། མདའ་སྒྲོའི་བཟོ་བཀོད་མི་འདྲ་བ་ལས་མདའ་ཤིང་ལ་ཁྱད་པར་མེད་པར་མངོན། མདའ་གཏོད་རག་ལ་ཉི་མ་གཅིག་ཙམ་མ་གཏོགས་མེད་དེ་མདའ་ལས་བྱེད་པ་སྟེ། ཐོག་མར་སྐམ་པོར་གྱུར་ཡོད་པའི་མདའ་ཤིང་གི་སྟེང་གི་རྩེ་མོ་དེ་མདའི་ཚུལ་དུ་གཞོག་པར་བྱེད་ལ། དེ་ནས་སྟེང་དུ་ཚོན་ལས་བྱེད་པ་སྟེ། ཨ་ལོང་འཁྱིལ་བའི་ཚོན་གྱི་ཐིག་འཐེན་ནས་མཛེས་པར་བརྒྱན་རྗེས། སྔ་མོ་ནས་གྲ་སྒྲིག་བྱས་ཡོད་པའི་མདའ་སྒྲོ་གཏོད་ཅིང་། དེ་ཡང་ཁེར་གཏོད་དང་གཉིས་གཏོད། སུམ་གཏོད་ཡོད་པ་དང་། ཁེར་གཏོད་དང་གཉིས་གཏོད། སུམ་གཏོད་ཅེས་པ་ནི་མདའ་སྒྲོའི་མང་ཉུང་གི་བྱེད་པ་ཡིན་ལ། མདའ་ཤིང་ལ་མདའ་སྒྲོ་གཅིག་མ་གཏོགས་གཏད་མེད་ན་ཁེར་གཏོད་དང་། གཉིས་གཏད་ཡོད་ན་གཉིས་གཏོད། གསུམ་གཏད་ཡོད་ན་སུམ་གཏོད་ཅེས་ཟེར་བ་རེད། གལ་ཏེ་ཁྱིམ་ཚང་གི་མདའ་ཡིན་ན་ཁེར་གཏོད་བྱས་ན་ཆོག་མོད། སྤྱི་མདའ་དང་མདའ་གལ་ཆེན་ཡིན་ན་གཉིས་གཏོད་དང་སུམ་གཏོད་སོགས་བྱས་ཡོད། མདའ་སྒྲོ་སྤྲད་ཚར་རྗེས། ཐོག་ཏུ་གོས་ལང་དང་ཁ་བཏགས་མང་དུ་བཏགས་ནས་ལེགས་པར་བརྒྱན་པ་དང་། རྒྱལ་མཚན་རྩེ་མོའི་དཔུང་རྒྱན་གྱི་དར་ལྕོག། ཁ་དོག་མི་འདྲ་བའི་བ་ཆེན་སོགས་འདོགས་པར་བྱེད། དེ་ལྟར་ལས་དེ་དག་ཡོངས་སུ་གྲུབ་རྗེས། མདའ་ལ་ཤུགས་གདུགས་གང་ལེགས་བྱེད་ཅིང་། ཕྱི་ཉིན་གཏད་རྒྱུར་ཚགས་སུ་ཆུད་པ་བྱས། དེ་ནས་བསང་ཤིང་དང་བསང་རྫས། བསང་རྩི་ལ་སོགས་དང་། མདའ་གཏོད་སྐབས་སྒང་ལ་འཐེན་རྒྱུའི་རྨུ་ཐག། རླུང་རྟ་སོགས་གྲ་སྒྲིག་ལེགས་པར་བྱེད་དོ། གོང་གི་དེ་དག་ནི་གྲོང་པ་ཚོའི་སྐོར་གྱི་གྲ་སྒྲིག་ཡིན་པ་དང་། དེ་ལས་ཀྱང་གཙོ་ཤོས་སུ་གྱུར་པ་ཞིག་ནི། གདོལ་བའི་གྲྭ་ཚང་གི་དགེ་འདུན་པའི་གྲ་སྒྲིག་སྟེ། དེ་ཡང་ལབ་ཙེ་མ་བསྟད་པའི་ཡར་སྔོན་གྱི་ཚེས་13ནས་བཟུང་། དགེ་འདུན་པ་བདུན་སྡེ་ཡིས་བསང་མཆོད་དང་བསྐང་བཤགས་གསུང་ཞིང་། ལབ་ཙེ་སྒྲུབ་དགོས་ལ། ཚེས་15ཉིན་དངོས་སུ་གཏོད་པ་ཡིན། ཉི་རྩེ་ས་ལ་མ་ཤར་གོང་ནས་སྡེ་བ་སོ་སོ་ནས་ལམ་ལ་ཆས་པ་སྟེ། མྱི་རྣམས་ཀྱིས་ལས་ལ་ཤོམ་ལ་གྱོན་ཞིང་། སྡེ་བའི་སྤྱི་མདའ་དང་རང་རང་གི་མདའ་ཆུང་ཁུར་ནས་ལབ་ཙེ་གཏོད་སའི་ཕྱོགས་སུ་འགྲོ་བ་དང་། དུས་ཚོད་10པའི་ཡས་མས་སུ་གདོལ་བའི་ཁུལ་གྱི་སྐྱེས་ཕོ་མོ་རྒན་གཞོན་ཡོད་ཚད་གནས་འདིར་འཛོམས་ཤིང་། མྱི་ཚོགས་ཀྱི་འདུ་འཛིའི་ཡོ་ལང་རྣམ་པར་རྒྱས། མདའ་མ་གཏད་གོང་། དགེ་འདུན་པས་བསང་མཆོད་གསུང་བ་དང་། གྲོང་པ་རྣམས་ཀྱིས་བསང་ཤིང་སྤུངས་ཤིང་བསང་རྩི་དང་བསང་རྫས་བླུགས་ནས། སྤྱི་བསང་རྒྱ་ཆེན་པོ་ཕུལ་ཅིང་། ཀུ་ཀུ་སོ་སོ་ལྷ་རྒྱལ་ལོ་དང་བཅས་རང་གི་སྐྱེས་ལྷ་མཆོད་པར་བྱེད། དེ་ནས་གདོལ་བའི་ས་ཁུལ་ཡོངས་ཀྱི་སྡེ་བ་སོ་སོའི་མདའ་གཤིབས་ཏེ། རིང་ཐུང་དང་མཛེས་ཆ། བཟོ་བཀོད་སོགས་ལས་ཆེས་ལེགས་པ་བསལ་ནས་གཟེངས་སུ་བསྟོད་ཅིང་བྱ་དགའ་སྟེར་བ་དང་། དེ་ནས་བང་རིམ་ལྟར་ཐོག་མར་སྤྱི་མདའ་གཏོད་ཅིང་། དེའི་གཞུག་ནས་རང་རང་གི་ཁྱིམ་གྱི་མདའ་ཆུང་གཏོད་པར་བྱེད། དམར་ཐག་དཀར་བོ་ལབ་ཙེ་ལ་བསྐོར་བ་བྱས་ཏེ་མཐོན་པོའི་སྒང་ལ་འཐེན། རླུང་རྟ་དགུང་ལ་སྤུར་ནས་རང་གི་ཁ་ལས་བསོད་ནམས་རྒྱས་པའི་སྨོན་ལམ་རྒྱག་ཅིང་སྐྱབས་འཇུག་བྱས། མ་ཧྲི་རྣམས་ཀྱིས་ཐག་རིང་གི་གནས་ནས་ལྟ་བ་ལས་མདའ་གཏོད་སའི་མདའ་རའི་ཁར་མི་ཡོང་ཞིང་། རང་རང་གི་འདོད་འདུན་འགྲུབ་པའི་སྐྱབས་འཇུག་སྙིང་ནས་སྐྱེས་ལྷར་ཞུ་བཞིན་ཡོད། དེ་ལྟར་སྡེ་བ་སོ་སོས་སྤྱི་མདའ་དང་ཁྱིམ་ཚང་སོ་སོས་མདའ་ཆུང་གཏད་དེ། གོང་གི་གོ་རིམ་རྣམས་མཇུག་དྲིལ་རྗེས། མདའ་སྟོད་ཡོངས་སུ་མཇུག་རྫོགས་པ་དང་། དེ་ནས་མང་ཚོགས་རྣམས་ཞོལ་གྱི་གྲམ་ཆུ་ཁར་བབས་ཏེ། རྟ་རྒྱུག་དང་གླུ་ལེན་གར་རྩེད་བྱེད་ཅིང་། ཞིམ་མངར་གྱི་ཟས་མཆོག་17ལ་རོལ་ཏེ། དུས་སྟོན་ལ་རྒྱ་ཆེར་རོལ་བར་བྱེད། ད་ནི་དཀྱིལ་འཁོར་སྡེ་བདུན་གྱི་སྟོབས་ཞན་པའི་ཨ་མྱེས་རློན་པའི་ལབ་ཙེ་ཡི་གནས་ཚུལ་རགས་ཙམ་བཤད་པར་བྱ་སྟེ། ལབ་ཙེ་འདིའི་ལོ་རྒྱུས་ཁུངས་ལྡན་ཞིག་ད་ལྟ་ལག་སོན་མ་བྱུང་ཡང་། འདིའི་གནས་ཚུལ་སྐོར་རྒྱུས་ལོན་བྱུང་བ་ལྟར་ན། སྔོན་ཆད་ཞིག་ནས་ལབ་ཙེ་འདི་བསྟོད་སྲོལ་ཡོད་མོད། འོན་ཀྱང་རིག་གསར་གྱི་སྐབས་ཀྱི་ལོ་རྒྱུས་རྒྱུ་རྐྱེན་སོགས་ཀྱི་དབང་གིས་གཏོར་སྐྱོན་ཆད་པ་དང་། སྤྱི་ལོ་2009ལོར་ཕྱིར་བསྟོད་འགོ་ཚུགས་ཤིང་། འདིའི་དགོས་པ་ནི་དཀྱིལ་འཁོར་སྡེ་བདུན་པོ་སྡེ་བ་ཕྱི་ནང་ཕན་ཚུན་འགྲིག་ཅིང་མཐུན་ཞིང་ཁ་ལས་དགེ་བ། རླུང་རྟ་དར་བ། རྒྱུ་ནོར་ལོངས་སྤྱོད་ཀྱི་དཔལ་རྒྱས་ཕྱིར་བསྟད་པ་ཡིན་པ་དང་། དེ་ཡང་ད་ལྟའི་ལབ་ཙེ་འདི་ནི་བླ་བྲང་གི་མཁན་པོ་རྣམ་པ་བཞིའི་ཡ་གྱལ་རྒྱུད་མཁན་པོ་ཁོང་སྐུ་དངོས་སུ་ས་སྟེང་དུ་ཕེབས་ཤིང་ས་བཅགས་ཏེ། ལུགས་རྙིང་གི་2009ལོའི་ཟླ་8 པའི་ཚེས་4ཉིན་བསྟད་པ་ཞིག་ཡིན་ལ། ཕྱི་ལོ་ནས་ཟླ 6 པའི་ཚེས་4ཉིན་བསྟད་རྒྱུར་གཏན་འཁེལ་བྱས། བསྟོད་ཚུལ་གྱི་གོ་རིམ་དང་ལབ་ཙེ་སྒྲུབ་པའི་ཆོ་གའི་སྔ་ཕྱིའི་གོ་རིམ་ནི། ཐོག་མར་ལབ་ཙེའི་གཏེར་བུམ་སྒྲུབ་པ་ཡིན་ལ། གཏེར་ཁུལ་དུ་མར་འབྲུ་སོགས་དང་གསེར་དངུལ་སོགས་རིན་པོ་ཆེའི་རིགས་དང་། དཀར་གསུམ་དམར་གསུམ། སྨན་བཟང་དྲུག་སོགས་བཅུག་ཅིང་། གཏེར་སྒྲུབ་ཀྱི་ཆོ་གའི་འདོན་ཆོག་ས་དག་སྙིང་གཏེར་གཙོར་བྱས། དཀྱིལ་འཁོར་སྒར་དང་ཁང་མུན་སྒར་གྱི་གྲྭ་བ་བཞིས་ཉིན་གཅིག་ལ་ཚར་བཞི་རེ་བྱས་ཏེ། ཉིན་བདུན་ན་སོང་བ་དང་། དེ་ནས་བླ་མ་ཕེབས་ཏེ་ས་ལ་རབ་གནས་བྱས་ཤིང་ས་བཅགས་པ་ཡིན། ས་གཅོག་སྐབས་དཀར་གཏོར་དངོས་ནས་བསང་འདོན་ཞིང་གང་སར་མ་འདོན་པ་དང་། བླ་མས་བསང་གི་རས་བལ་ཞིག་ས་དེར་བཞག་ཅིང་། རི་དྭགས་རྒོད་པའི་རྭ་ཞིག་སེར་བཙུགས་ཏེ་གཅོག་ལ། དེ་ཡང་རས་བལ་འཇོག་དོན་ནི། རས་བལ་ནི་ས་ཡི་བདག་པོ་ཡིན་པས་ས་བསླང་བར་བྱེད། འདིའི་སྐབས་ཀྱི་འདོན་པ་བླ་མ་ཁོང་གིས་གསུངས་པ་ལས་གྲྭ་བ་ཚོས་འདོན་དགོས་པ་ཞིག་མ་རེད། དེ་ནས་མང་ཚོགས་རྣམས་ཀྱིས་ས་བརྐོས་ཤིང་ལབ་ཙེ་ཟན་ཁུར་ལས་པ་དང་། གཏེར་སྒམ་དུ་སྔོན་ནས་བསྒྲུབས་ཟིན་པའི་གཏེར་ཁ་རྣམས་བཅུག་ཅིང་གཏེར་སྦས་པ་ཡིན། སྤྱིར་བཏང་དུ་ལབ་ཙེའི་གཏེར་ལ་མདའ་གྲི་མདུང་སོགས་མཚོན་ཆའི་རིགས་སྦས་སྲོལ་ཡང་ཡོད་མོད། དཀྱིལ་འཁོར་ཨ་མྱེས་རློན་པའི་ལབ་ཙེ་འདིའི་གཏེར་སྦས་སྐབས། བླ་མ་རྒྱུད་མཁན་པོ་ཚང་གིས་གཞི་བདག་ཐམས་ཅད་ཞི་བར་གནས་ན། སྡེ་བ་ཚོ་བའི་འགྲིག་མཐུན་སོགས་ཞི་བའི་ལས་ལ་ཕན་པར་དགོངས་ནས་སྦས་སུ་བཅུག་མེད། དེ་གྲུབ་རྗེས་སྲོག་ཤིང་གི་ཐོག་ཏུ་ ཕྱོགས་བཞིར་སྟག་སེང་ཁྱུང་འབྲུག་སོ་སོ་དང་། དེའི་སྣེ་མོར་ས་བདག་གི་མཚོན་བྱེད་རུས་སྦལ། ཀླུ་ཡི་ཁ་གནོན་གྱི་མཚོན་བྱེད་དུ་བྱ་རྒྱ་ཁྱུང་གི་རི་མོ་འབྲི་བ་ཡིན། དེ་ཡང་ཉིན་བདུན་གྱི་རིང་ལ་སྒྲུབ་དགོས། དེ་དག་གྲུབ་རྗེས་ལབ་ཙེའི་རིགས་ལ་རབ་གནས་བྱེད་ཅིང་། དེ་ནས་ལབ་ཙེ་དངོས་སུ་བསྟོད་འགོ་ཚུགས་པ་ཡིན། ཞུན་ཧྭ་བོད་ཁུལ་གྱི་ལབ་ཙེ་ཆེ་ཆུང་ཅི་རིགས་སྣང་བ་འདི་དག་གི་མིང་གི་ཐོགས་ལུགས་དེ་ཡང་འདྲ་མིན་དུ་སྣང་སྟེ། ས་མིང་ལབ་ཙེ་ལ་ཐོགས་པ་ དཔེར་ན། གདོལ་བའི་སྟོད་པ་ཁག་གསུམ་གྱི་དར་རྒྱས་ལབ་རྩེ་དང་། གདོལ་བའི་རྒྱལ་ཚང་སྡེ་བའི་དཀར་བརྩིགས་ཁ་ཞེས་པའི་ས་དེར་གཏད་ཡོད་པའི་དཀར་བརྩིགས་ལབ་རྩེ་ལྟ་བུ་དང་། ཡང་སྟོད་པའི་དགོས་དབང་གིས་ལབ་རྩེ་ལ་མིང་ཐོགས་པ། ཀ་རིང་མར་ཁ་སྡེ་བའི་བྱིས་པའི་ལབ་རྩེ་ལྟ་བུ་དང་། ཀ་རིང་མར་ཁ་སྡེ་བའི་བྱིས་པའི་ལབ་རྩེ་ནི། བཤད་རྒྱུན་དུ། སྔོན་ཆད་མར་ཁ་སྡེ་བར་བྱིས་པ་བུ་མ་སྐྱེས་པས། དེ་ཚུལ་བླ་མར་ཞུས་པ། བླ་མས་བྱིས་པ་སྐྱེ་བར་གཞི་བདག་མཐུ་བོ་ཆེ་ཁག་ཅིག་ལ་ལབ་རྩེ་ཞིག་གཏད་དེ། རྒྱ་ཆེར་མཆོད་ཅིང་བུ་བསླངས་ན་སྐྱེས་ཚུལ་གྱི་ལུང་བསྟན་པ་བཞིན་གཏད་པས་བྱིས་པའི་ལབ་རྩེ་ཟེར་ལ། སྲོལ་དེ་ད་ལྟའི་བར་དུ་མ་ཉམས་པར་རྒྱུན་འཛིན་བྱས་ཡོད་པས། ད་ལྟ་ང་ཚོས་མཐོང་ཆོས་སུ་ཡོད་པའི་ཀ་རིང་མར་ཁ་སྡེ་བའི་ལབ་རྩེ་འདི་ཡིན། ཡང་སྟོད་མཁན་གྱི་ཚོ་བའམ་སྡེ་བའི་མིང་ལབ་རྩེ་ལ་ཐོགས་པ། གདོལ་བའི་དམག་དཔོན་སྡེ་བའི་རྒྱ་ཕྱིར་ཚོ་བའི་རྒྱ་ཕྱིར་ལབ་རྩེ་དང་། ཉིན་པ་སྡེ་བའི་ཀ་མ་ཚོ་བའི་ཀ་མའི་དཔའ་མཁར། སྡེ་སྨད་སྡེ་བའི་ཁ་རིང་ནང་གི་ཉིན་ཕྱོགས་ན་གཏད་ཡོད་པའི་སྡེ་སྨད་ལབ་རྩེ་ལྟ་བུ། ཡང་སྟོད་པའི་དུས་ཚོད་ཀྱི་ཆ་ནས་ལབ་རྩེ་ལ་མིང་འབྱོར་ཡོད་པ། གདོལ་བའི་སྒར་གྲོང་ཡོངས་ཀྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་15ཉིན་བསྟོད་བཞིན་པའི་གདོལ་བའི་ལབ་རྩེ་ལ། དྲུག་པའི་ལབ་རྩེ་ཟེར་བ་ལྟ་བུ་སོགས་ཀྱིས་མཚོན། སྤྱིར་བཏང་དུ་ལབ་རྩེ་བསྟོད་པ་ནི་བོད་ཀྱི་གདོད་མའི་ཆོས་ལུགས་དང་འབྲེལ་བ་དམ་པོ་ཆེ་ཞིང་། དེ་ཡང་དགྲ་ལྷ་འཁོར་བ་དང་རླུང་རྟ་དར་བ། བསམ་དོན་འགྲུབ་པ་སོགས་ཀྱི་སླད་དུ། ཡུལ་ལྷ་གཞི་བདག་མཐུ་བོ་ཆེ་རྣམས་ལ་མཆོད་པའི་ཆོས་ལུགས་ཀྱི་བྱ་འགུལ་ཞིག་ཡིན་པ་རེད། དེ་ནི་ལོ་རྒྱུས་ཀྱི་རྒྱུན་དང་འགྲོགས་ཏེ་ད་ལྟའི་བར་མ་ཉམས་པར་རྒྱུན་འཛིན་བྱས་ཡོད་པའི་རྣམ་པ་ཞིག་ཡིན། ལབ་རྩེ་ནི་སྤྱིར་བཏང་དུ་མདའ་བསྟོད་ཅིང་། ཁ་ཤས་ཀྱིས་ལབ་རྩེ་མ་བུ་13ཞེས་ཤིང་བཏགས་པའི་ཡལ་ག་13ལ་བ་ཆེན་བཏགས་ཏེ་བསྟོད་པ་ཡང་ཡོད། མདའ་བསྟོད་མཁན་གྱི་སེམས་འདུན་མི་འདྲ་བའི་དབང་གིས། དཔའ་མདའ་དང་། རྒྱུ་མདའ། བུ་མདའ། གཡང་མདའ་སོགས་ཀྱི་ཁྱད་པར་ཡོད་པ་ཡིན། དེ་དག་གི་མདའ་ཤིང་ལ་ཁྱད་པར་ཆེན་པོ་མེད་ཀྱང་། མདའ་སྒྲོའི་དབྱིབས་དང་ཚོན་ལས་བྱེད་ཚུལ་ལ་ཁྱད་པར་ཡོད་པ་ཡིན། ལབ་ཙེ་ལ་སྟེལ་བྱའི་མདའ་དང་རྨུ་ཐག་ཡོད་པ་དང་། རྨུ་ཐག་ནི་བ་དཀར་བོས་འཁེལ་བའི་སྐུད་པ་ཡིན། དེ་ནི་ལབ་ཙེ་ལ་སྐོར་བ་བརྒྱབ་ནས་སྒང་མཐོ་སར་འཐེན་ཡོད་པ་དང་། དེ་ནི་རང་ཉིད་དགྲ་ལྷའི་མགོན་སྐྱབས་མཛད་དེ་ཁ་ལས་བགོས་ཤིང་རླུང་རྟ་དར་ནས་ལྷ་ཡུལ་ལ་བགྲོད་བྱེད་ཀྱི་འཕྲང་ལམ་ལྟ་བུ་ཡིན་པར་བཤད། དེ་བས་ལབ་ཙེ་བསྟོད་སྲོལ་འདི་བོད་ཁུལ་གྱི་གནས་གང་དུ་ཡང་མཐོང་ཐུབ་པ་ཞིག་དང་། ལབ་ཙེ་བསྟོད་སྲོལ་འདི་ཞུན་ཧྭ་བོད་ཁུལ་ལ་ཡང་ཧ་ཅང་དར་ཁྱབ་ཆེ་ལ། ཕལ་ཆེར་སྡེ་བ་རེ་རེར་ལབ་ཙེ་བསྟོད་རྒྱུ་མེད་པ་གཅིག་ཀྱང་མེད། ལབ་ཙེ་ནི་མང་ཆེ་བ་ཁིས་ཁ་ཉག་གར་བསྟད་ཡོད་ཅིང་། ཞུན་ཧྭ་བོད་ཁུལ་གྱི་ལབ་ཙེ་བསྟོད་སྲོལ་དང་མིང་གི་འདོགས་ལུགས་སོགས་ལ་ཁྱད་པར་ཅུང་ཡོད་པས། འདི་ནས་རེ་རེ་བཞིན་བྱེ་བྲག་གི་ཅུང་སྤྲོས་ན། བསྟོད་སྲོལ་གྱི་ཆ་ནས། སྡེ་བ་གཅིག་གི་བསྟོད་པ་ནི། སྡེ་བ་དེར་མི་ཁྱིམ་དུ་ཁ་དུ་ཡོད་པ་ཚང་མས་རང་རང་གི་ཁྱིམ་ནས་མདའ་དང་ལབ་ཙེ་མ་བུ་13སོགས་གྲ་སྒྲིག་བྱས་ཏེ་མཉམ་གཅིག་ཏུ་བསྟོད་པ་ཡིན་པ་དང་། ཡང་གདོལ་བའི་དམག་དཔོན་སྡེ་བའི་རྒྱབ་ཕྱིར་ཚོ་བས། དམག་དཔོན་སྡེ་བའི་སྟོད་ཀྱི་ལུང་ཕུག་གི་རྒྱབ་ཕྱིར་ལབ་ཙེ་སྒང་ཞེས་པའི་སྒང་དེར་བསྟད་ཡོད་པ་ལ། རྒྱབ་ཕྱིར་ལབ་ཙེ་ཟེར་བས། འདི་ལྟ་བུ་ནི་ཚོ་བ་གཅིག་ཁོ་ནས་བསྟོད་པའི་ལབ་ཙེ་ཡིན། ཁྱིམ་ཚང་གཅིག་གི་བསྟོད་པ་ནི། དཔེར་ན་གདོལ་བའི་མདོ་རྩེའི་མ་རྒྱ་སྡེ་བའི་གོང་ཡུ་སྐྱིལ་སྡོང་ཞེས་པའི་ས་དེ་ན་བསྟད་ཡོད་པའི་གོང་ཡུ་སྐྱིལ་སྡོང་ལབ་ཙེ་ཞེས་པ་ལྟ་བུ་ཡིན། ས་ཆ་ལ་ལར་སྡེ་བ་ཁ་ཤས་ཀྱིས་མཉམ་གཅིག་ཏུ་ལབ་ཙེ་གཅིག་བསྟོད་པ་ཡང་ཡོད་དེ། དཔེར་ན། གདོལ་བའི་སྟོད་པ་ཁག་གསུམ་གྱིས་ལོ་རེའི་ལུགས་རྙིང་གི་ཟླ་6པའི་ཚེས་10ཉིན་དར་རྒྱལ་རི་བོར་བསྟོད་པའི་དར་རྒྱལ་ལབ་ཙེ་ནི། ཧོར་རོན་པོ་དང་ཧོར་གྲོ་བ། སྤྲེལ་ལུང་བཅས་སྡེ་བ་གསུམ་པོས་བསྟོད་པ་དང་། ལབ་ཙེ་འདི་ནི་ གདོལ་པའི་སྟོད་པ་ས་ཁུལ་ལ་མཚོན་ན་ཅུང་ཞིབ་ཆ་ཆེ་བའི་ལབ་ཙེ་ཞིག་ཡིན།